ເລາະທົ່ງເລາະທ່າຍາມແລງພີ່ນ້ອງ, ວ່າງຈາກຂາຍກ໋ວຍຕຽວ ລົງມາທົ່ງມາທ່າ. ສະບາຍດີຍາມແລງພີ່ນ້ອງຈ້າ, ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍເດີ້ຈ້າພີ່ນ້ອງ. ລົງມາໃຫ້ກຳລັງໃຈອັນພໍ່ນ້ອງບອຍຫວ່ານປຸ໋ຍພີ່ນ້ອງ. ສູ້ຊິພີ່ ວ່ານີ້. ສະບາຍດີພີ່ນ້ອງ. ຫວ່ານປຸ໋ຍແຕ່ເຂົ້າກັບພີ່ນ້ອງເອີຍ ເຫຼືອງຈະລອດຢູ່ຕັ້ງແຕ່ຫວ່ານ. ວ່າຕັ້ງແຕ່ຫວ່ານ ບໍ່ທັນໄດ້ໃສ່ປຸ໋ຍໃຫ້ເພິ່ນຈັກເທື່ອເນາະ. ເຂົ້າງານທີ່ປ້າບົວສາມກັບລຸງພອນຫັ້ນແຫຼະ, ສາມເສັດແລ້ວກໍເອົາປຸ໋ຍມາຫວ່ານໃສ່ພີ່ນ້ອງບັດນີ້. ໃຫ້ເພິ່ນແຕກກົກແຕກກໍຈັກໜ່ອຍ ພໍບໍ່ໃຫ້ຫຍ້າຊີງເພິ່ນຂຶ້ນບໍ່ ຫຼືວ່າຊິຊີງກັນກັບຫຍ້າຂຶ້ນລະພີ່ນ້ອງເອີຍ. ເຂົ້າກໍໄດ້ ແຕ່ກໍງາມຢູ່ໃດ໋ພີ່ນ້ອງ ງາມ. ນີ້ ຖືກໃຈປ້າບົວແຮງປີນີ້ເຂົ້າ. ແທ້ປ້າບົວຕ້ອງການແບບນີ້ແຫຼະ ຫ່າງໆແບບນີ້, ພໍເພິ່ນແຕກກົກແຕກກໍ ເພິ່ນກໍຊິຮວງໃຫຍ່ພີ່ນ້ອງ. ຖີ່ຫຼາຍ ຖີ່ແບບນີ້ກໍບໍ່ຢາກປານໃດນີ້ ຮວງນ້ອຍ. ພໍ່ນ້ອງບອຍຫຍ້ຳປຸ໋ຍໃສ່. ປ້າ ເຖົ້າຫຍ້າດົກຂະໜາດ ມາຕັດຂຶ້ນໄປໃຫ້ງົວນະຈັກມື້ພຸ້ນນະ. ປ້າ ຫຍ້າ ເຂົ້າທີ່ຫວ່ານໃໝ່ຂອງປ້າບົວພີ່ນ້ອງ ສ່ຳຊິໄດ້ສາມ ປ້າບົວກັບລຸງພອນ ບັດເພິ່ນໃຫຍ່ແດ່ຈັກໜ້ອຍພຸ້ນລະ ຊິໄດ້ມາຫາເລາະສາມອີກໄດ໋ນີ້ພີ່ນ້ອງເອີຍ. ເປັນແບບນີ້ທຸກໄຮ່ເລີຍ ໝ່ອງນ້ຳຂັງເປື່ອຍຖິ້ມ. ຖົ່ວປ້າບົວປູກໄວ້ມື້ນັ້ນພີ່ນ້ອງ, ຜົນງານຂອງປ້າບົວ ນີ້ ກຳລັງຂຶ້ນງາມ. ຊິໄດ້ເກັບຢູ່ດອກ ຊິໄດ້ເກັບຕຳຢູ່ດອກ ຖ້າງົວບໍ່ກິນກ່ອນ. ຢ້ານແຕ່ພໍ່ນ້ອງບອຍແຫຼະ ປ່ອຍງົວມາກິນ. ງາມເປັນໝ່ອງ ງາມເປັນບ່ອນ ເຂົ້າກໍໄດ້. ໂອ້ຍ ທາງໃດເຈົ້າບໍ່ທັນໄດ້ຫວ່ານ? ພາຍນີ້ທັງພາຍເລີຍ. ເອີ ຕອນນັ້ນຫວ່ານຮອດໝ່ອງງາມ. ໂອ້ ເຫຼືອໜ້ອຍດຽວ ກໍຫວ່ານໄປເຮີ້ຍ ຫວ່ານບາງໆນະ. ແຕ່ໝ່ອງນັ້ນມັນຕ່ຳແຮງ. ເຂົ້າກໍກຳລັງຕ້ອງການຝຸ່ນ ຕ້ອງການປຸ໋ຍເດ້ ສ່ຳນີ້ເນາະພີ່ນ້ອງ. ລອງເບິ່ງ ປ້າບົວບໍ່ເຄີຍໃສ່ຈັກເທື່ອ ເຂົ້າອັນງານໃຫຍ່ນີ້ພີ່ນ້ອງ, ເຄີຍໃສ່ແຕ່ເຂົ້າກາງ ແລ້ວກໍເຂົ້າດໍ. ປີນີ້ປ້າບົວລອງໃສ່ເຂົ້າງານໃຫຍ່ເບິ່ງ ຊິເປັນຈັ່ງໃດລະ ຊິໄດ້ກ່ຽວບໍ່ບຸ ນາໂນນ. ຢ້ານແຕ່ນ້ຳແຫ້ງ ປາເພິ່ນຊິບໍ່ສຸກໃຫ້ກ່ຽວຊະບໍ່ຈັກລະ. ຖ້າບໍ່ໄດ້ກ່ຽວກໍຫຼາບວັບ ຫຼາບວັບ ປີດຽວ. ຖ້າໄດ້ກ່ຽວກໍໃສ່ຕໍ່ໄປທຸກປີຫັ້ນແຫຼະ ເພາະວ່າຕອນກ່ຽວນະ ພໍ່ນ້ອງບອຍເອົາບໍ່ທັນພີ່ນ້ອງ ກໍຊິໃສ່ເຂົ້າງານນຳນີ້ນະ ໃສ່ແຕ່ເຂົ້າກາງເຂົ້າອັນນັ້ນແຫຼະ. ວ່າມັນສຸກ ມັນສຸກພ້ອມກັນທົ່ວທົ່ງແຫຼະ ມັນຕັດບໍ່ທັນນະເດ້ພີ່ນ້ອງ ມັນກ່ອຍ. ຕາມພໍ່ລູກ ທັນບໍ່? ໂອ້ ງາມແທ້ນີ້ ນີ້ ປ້າ ມັນໜາໂພດນີ້ ນີ້ ຫຼົກເອົາແຖວນີ້ແລ້ວໄປສາມໃສ່ໃນຂ້າງຄັນ ໝ່ອງມັນຫ່າງໆນະເຖົ້າເອີຍ. ພີ່ນ້ອງ ເຂົ້າປ້າບົວງາມຄັກງາມແນ່ໄດ໋ປີນີ້. ປາຄໍໃຫຍ່ ປາບູ ປາຂາວອາໄປ. ເອີ ນັ້ນມັນບູປາຂາວລຸຍໆໄປ ເຫັນຮອດຂາວຕີງນວນໆ. ຢ່າມັນ ໃຫ້ມັນຢູ່ໂລດ. ຕົ້ນກະຈຽບນ້ອງບອຍໃຫຍ່ແລ້ວ. ຕົ້ນກະຈຽບນ້ອງບອຍມາປູກກັບແມ່ຕອນຄ່ຳໆ ໃຫຍ່ແລ້ວເດ້. ເຄືອມັນເພິ່ນ ທີ່ເພິ່ນມາເໜັບກັບປ້າບົວນະພີ່ນ້ອງ ຕອນຄ່ຳໆນະ. ງາມຫຼາຍໆ ງາມໄວເດ້ ເພາະວ່າດິນມັນອັນນີ້ເນາະ ດິນເພິ່ນປັບໄຮ່ນາໃໝ່ ເພິ່ນດັນຂຶ້ນມາຄັນ ມັນລົມໆ ມັນກໍເລີຍປູກງາມ. ມັນສຳປະຫຼັງປ້າບົວ ຄັນນານ້ອຍໆ ປູກໃສ່ທຸກຢ່າງພີ່ນ້ອງເອີຍ. ປ້າບົວນະ ຫຍັງກໍຢາກປູກ ປູກຖົ່ວພູ ຖົ່ວພູນ້ອງບອຍປູກ. ອ້າຍ ເລີ່ມຂຶ້ນຄ້າງແລ້ວນີ້. ຂ້າງໜ້ານະ ອີສັງ ຫຼັງກໍຕົກຂາດອີກ. ອີຫຍັງລຸງ? ເມົາບໍ່ຈັກ ຫຼັບໃນບໍ່ຈັກ. ຈັກແລ້ວ ເອົາລົງຈາກທ້ອງຫົວ. ລົດຜູ້ໃດ? ໂອ້ ເລີຍວ່າ ເບິດຢູ່ຫຼາຍເຕີບລະ ຂາຍໄປແລ້ວທາງໜ້າຊຸດກະໂປງມັນນະ. ໂອ້ ນົກກ້ຽງມັນກະດອກກະດີແທ້ນີ້ນະ. ອຸປະກອນຕໍ່ນົກລາວພຸ້ນພີ່ນ້ອງ. ຄົນມັກນົກ ສ່ວນອັນນີ້ຄົນມັກໄກ່ ອັນນີ້ນະ. ໂອ້ ມັນມານອນໃນໄຮ່ນາ ມັນມ່ວນເຂົ້ານີ້ ກະຕຸ້ງເລີຍນີ້. ໄດ້ແບບນີ້ທຸກໄຮ່ເນາະພີ່ນ້ອງ. ໂອ້ຍ ປ້າບົວຄືຊິໝານເຂົ້າຄັກ ແຕ່ກໍງາມຢູ່ເດ້ ງາມທຸກໄຮ່ຢູ່ເດ້. ນະ ເຂົ້າງານປ້າບົວສາມໄຮ່ ໄຮ່ລຸ່ມພຸ້ນພຸ້ນ ໄຮ່ສຸດທ້າຍທີ່ປ້າບົວສາມກັບລຸງພອນເມື່ອວານນະ. ດີແຕ່ວ່າຍາມແລງມາທ້ອງຟ້າຄຶ້ມໆ ພີ່ນ້ອງ ບໍ່ຮ້ອນປານໃດ ເໝາະກັບການເຮັດວຽກຍາມແລງໆ. ພໍ່ນ້ອງບົວກໍເລີຍຈັດມາຫວ່ານປຸຍໃຫ້ມັນເສັດໆ. ຊິໄປຕໍ່ທາງໃດອັນນັ້ນນະ? ໂອ້ຍ ພາຍປືນເປັນຕາຢ້ານແທ້ພີ່ນ້ອງ. ປືນບໍ່ມີລູກເນາະ ປືນປອມ. ປືນໄມ້ງິ້ວ ປືນໄມ້ງິ້ວບໍ່ນັ້ນທີ່ພາຍນະ? ປືນໄມ້ງິ້ວລາວວ່າ ປືນໄມ້ງິ້ວ ເພິ່ນນົກຕົກຖ້ວນ. ໂອ້ຍ ເວົ້າໃຜຊິເຊື່ອເນາະພີ່ນ້ອງ. ວິຖີຊີວິດຂອງໃຜຂອງມັນ ບໍ່ວ່າກັນ ບໍ່ວ່າກັນ. ອີກອາທິດໜຶ່ງຜ່ານໄປ ປ້າບົວຊິມາອັບເດດໃຫ້ເບິ່ງວ່າເພິ່ນຊິຂຶ້ນປຸຍບໍ່ ຫຼືເພິ່ນຊິແນວໃດ. ແຕ່ວ່າເພິ່ນຊິບັດປຸຍພໍ່ນ້ອງບອຍບໍ່ ເບິ່ງຫວ່ານຕິພີ່ນ້ອງ ຮຸບອ້າ ຮຸບອ້າ ປຸຍນ້ອຍ ປຸຍອັນໜ້ອຍເທົ່າໃດ ປານແຮງກະຊັດອ້າ ຊັດອ້າໃສ່ ໃຫ້ມັນທົ່ວທົ່ງເດ້ເຖົ້າເອີຍ. ປຸຍແປດສອບພີ່ນ້ອງ ປ້າບົວໄດ້ມາເບັດເສັດແປດສອບ. ໂອ້ ສົ່ງໄປທ່ຽວແຕ່ເຫ່ຍພີ່ນ້ອງ. ຫວ່ານປຸຍຈົນສົ່ງເຫ່ຍ ໂອ້ຍ ເຖົ້າເອີຍ ໂພດໂພ. ສົ່ງນີ້ກໍໄດ້ ຫວ່ານປຸຍຈົນສົ່ງເຫ່ຍພໍ່ນ້ອງບອຍ ພີ່ນ້ອງເອີຍ ຕາຍແລ້ວ ຕາຍແລ້ວ. ບໍ່ໄດ້ ບໍ່ໄດ້ເລີຍ. ເອີຍ ໂພດໂພ ຢ່າເວົ້າໄດ໋ ອາຍພີ່ອາຍນ້ອງໄດ໋ ວ່າເມຍບໍ່ຊື້ໃຫ້ນະ. ເມຍບໍ່ຊື້ໃຫ້ພີ່ນ້ອງເອີຍ. ໂອ້ຍ ພໍ່ນ້ອງບອຍ. ຕື່ນສ່ຳນີ້ຢ່າມັນດອກ. ສຳເລັດບໍ່ເຖົ້າ? ແລ້ວ ຊິຫຼົກອອກກ້າ. ຫຶ? ໄປສາມນີ້ຫັ້ນ. ສາມໃນໃສອີກ? ນີ້ໆ ເດີ່ນນີ້ ແລ້ວກໍ ໂອ້ ປ້າ ຊິເອົາບໍ່ໃຫ້ມີໝ່ອງວ່າງເລີຍບໍ? ບໍ່ໃຫ້ມີໝ່ອງປານອນເລີຍບໍ? ຮະ? ບໍ່ໃຫ້ປານອນພັກໄດ້ເລີຍບໍ? ມີແຕ່ຕົ້ນເຂົ້າຫຼາຍກໍປາກໍຢູ່ບໍ່ໄດ້ເດ້ເຖົ້າເອີຍ. ອ້າຍ ມັນກໍຢູ່ໄດ້ ມີນ້ຳຢູ່ພີ່ນ້ອງ. ອ້າ ຖົ່ວແຂງອັນນີ້ພີ່ນ້ອງເອີຍ. ນີ້ໄວ້ຈັກສາມເທື່ອຢູ່ແລ້ວນີ້ ເອົາໄມ້ແລ້ວມາແທງແທນ ສາມເທື່ອເມິດນີ້ເລາະເພິ່ນ. ຮອດໜ້ານາແລ້ວກະລົງມາທົ່ງໄຮ່ທົ່ງນາແລ້ວຊື່ນຫູຊື່ນຕາ ພີ່ນ້ອງເຫັນອັນຂຽວຊະອຸ່ມແນມໄປ. ໂອ້ ໄຫຼໄຄອອກບາດນີ້. ໄດ້ບັນຍາກາດຂອງອັນທ້ອງທົ່ງນາກະສົດຊື່ນໄດ້ເຫັນແລ້ວກະພີ່ນ້ອງເອີຍ ໄດ້ວິວທຳມະຊາດບ້ານນອກບ້ານນາ. ປີນີ້ໄຄກວ່າຄູ່ປີເດີ ປີນີ້ເຂົ້າ. ງາມອີ່ຫຼີ. ວ່າມັນໄດ້ເລື່ອງຢູ່. ງາມ ງາມກວ່າປີທີ່ແລ້ວ. ຕາມໝ່ອງມັນບໍ່ອັນນັ້ນແຫຼະ ໝ່ອງມັນຫ່າງນີ້ກະ ບ້ານເຮົາຕັດພຸ້ນພີ່ນ້ອງ ຕົກໃຈເດ້ ໝ່ອງມັນຫ່າງກະ. ຄັນເຮົາຖາມແຕ່ກະໄຄມັນເປັນກົກເປັນກໍນີ້ເດ້. ບໍ່ເສຍແຮງເນາະ ບໍ່ເສຍແຮງທີ່ຈ້າງເພິ່ນມາປັບໃຫ້ໃໝ່ ເພາະວ່າປີທີ່ແລ້ວນະ ມັນບໍ່ສະເໝີ. ແລ້ວໝົດແລ້ວໄຮ່ນະ ຂ້ອຍຖາມມື້ເຊົ້ານີ້ແລ້ວໝົດໄດ໋. ສອງໄຮ່ນະແລ້ວໝົດແລ້ວ ເຫຼືອແຕ່ນີ້ນັ້ນກັບໃນຫັ້ນແລ້ວກະແລ້ວ. ກັບນີ້ໄດ້ເລາະຂ້າງມາແຕ່ງໄປລະເນາະ. ເຂົ້າອັນປ້າບົວວ່າບໍ່ອອກ ເຂົ້າເພິ່ນແຮງເຕັກພີ່ນ້ອງນີ້ ນາເພິ່ນໄດ໋ນີ້ ເຂົ້າເຂົາເຈົ້າແຮງກະເຕັກ ແຮງແຕ່ບໍ່ມີຮອດເຂົ້າເນາະ. ຝົນເຮັດກະດໍ້ພັດຫວ່ານ ຫວ່ານບໍ່ອັນນັ້ນແນ່ນະ ຫວ່ານບໍ່ໜາ ຂະໜາດພໍ່ນ້ອງບອຍວ່າຫວ່ານໜາແທ້ເນາະ. ປານນັ້ນຍັງຢາກຫ່າງ ຫວ່ານລຸນຫຼັງນະ ກະຕ່າຈົນເຕັມໆ ແຂນໄຮ່ຍາວເລີຍນະ ອັນນີ້ນະ ຂອງພໍ່ນ້ອງບອຍນີ້ນະ ສາມໄຮ່ນີ້ນະ ເອີ ມັນຕົ້ນຄືໃບດຳໃບກ້ຳຂຶ້ນແທ້ເຮີ້ຍ ຮະ ມັນສຳປະຫຼັງນີ້ ນີ້ແຫຼະ ມັນບໍ່ທັນໄດ້ກິນອີ່ຫຍັງເດ້ນະ ເອີ ໃບດຳໃບກ້ຳຂຶ້ນເນາະ ມັນດິນມັນດີຢູ່ ນີ້ ມັນອັນນັ້ນ ມັນ 5 ນາທີ. ເອີ ຕົ້ນແດງໆ ມັນ 5 ນາທີ ຫັ້ນ ຊຸມນັ້ນໄປກໍແມ່ນມັນ 5 ນາທີ. ຍັງເດ້ ມື້ເຊົ້າ ໂອ້ ງາມເດ້ ສອນເຂົ້າເດ້ພີ່ນ້ອງເອີຍ ນີ້ໆໆ ບໍ່ທັນໄດ້ສາບ ຂະໜາດບໍ່ທັນໄດ້ໃສ່ປຸຍເດ້ນີ້ ຢາກໄດ້ແບບນີ້ເດ້ ຂອງເພິ່ນຜູ້ຫວ່ານກ່ອນນະເນາະ ນາເພິ່ນນະ ເຮົາຫຼົກເອົາ ໂຕຂຽວໆນະ ປ້າ ງາມຄັກຂະໜາດພຸ້ນ ອັນນັ້ນເຂົາເຈົ້າຫວ່ານກ່ອນຝົນມາພີ່ນ້ອງ ມັນເລີຍວິດ. ໂອ້ ເຂົາເຈົ້າຫວ່ານຕອນຝົນແລກໆ ກ່ອນແລກ ກ່ອນແຕ່ເຮົາທີ່ເຂົາຫວ່ານ ນີ້ຫວ່ານພ້ອມກັນກັບປ້າບົວນີ້ນະ ນາເພິ່ນນີ້ ບໍ່ມີເຂົ້າເລີຍວ່າ ສຸດເລີຍ ໂອ້. ມັນກໍບໍ່ລື່ນເຮົາປານໃດດອກ. ຂອງປ້າບົວຍັງວ່າພໍເຫັນໜ້າຕາແດ່ຈັກໜ້ອຍ ເພາະວ່າລຸງພອນເພິ່ນຫວ່ານນາເນາະ. ຫວ່ານນາຢູ່ ມັນຄືເວົ້າແຫຼະ ໝູ່ພັດລາງຄົນເພາະວ່າຫວ່ານທີ່ຫຼາຍພັດໄດ້ແຕ່ກາງ ມັນເປັນຫຸ່ນເດ້ ຂະໜາດຫວ່ານທີ່ໆນີ້ ມັນເຫຼືອນົກເຫຼືອໜູແດ່ເນາະພີ່ນ້ອງເອີຍ. ຫວ່ານທີ່ເດ້ ມັນບໍ່ໄດ້ອອກທຸກເມັດເຮີ້ຍ. ສາມໄຮ່ນີ້ມັນເກືອບໝົດສາມສອບ ມັນມີແຕ່ 3 ໄຮ່ປາຍ ພໍ 4 ໄຮ່ນີ້ແຫຼະ. ຊ່ຳນີ້ຖືວ່າງາມຄັກລະ ເຂົ້ານີ້ສຸດຍອດແລ້ວນີ້ ແຕກກໍແລ້ວນີ້ ເຫັນບໍ່ນີ້? ມາແລ້ວນີ້ ຈັກໜ້ອຍນີ້ມັນຂຶ້ນມາຈັກໜ້ອຍນີ້ ແຕກກໍແລ້ວເດ້ພີ່ນ້ອງ ເຫັນບໍ່? ເລີ່ມຕັດແລ້ວເດ້ນີ້ ເພິ່ນເປັນກໍເປັນແງ່ງເປັນຫຍັງອອກມາແລ້ວ ຕອນໃບຢູ່ເດ້ນີ້. ສະອອນ ເປັນໃສ່ເຄື່ອງມາຕອນໃບໄວ້ໂພະນ້ຳໄວ້ເລີຍເດ້. ມັນກໍພຸ້ນແຫຼະ ບໍ່ຕ້ອງຕ້ອງເພິ່ນເລີຍ. ກາເດືອນ 9 ກໍຍັງຍ່ອງມັນອີກ ເພາະມັນຫົກແຮງ ຂຶ້ນງຳໄປເລີຍ. ໂດຍພີ່ນ້ອງ ປ້າບົວກໍຊິເກັບພາບບັນຍາກາດຕອນແລງໆ ຢູ່ທົ່ງໄຮ່ທົ່ງນາອັນຂຽວຊະອຸ່ມ ເຫັນບໍ່? ສະອອນນຳປ້າບົວບໍ່ພີ່ນ້ອງ? ຂະໜາດປ້າບົວຢູ່ກັບເພິ່ນມາຕັ້ງແຕ່ນ້ອຍຈົນໃຫຍ່ ປ້າບົວຍັງອອນຊອນໄດ໋. ຄັນຍາມນີ້ມາແຫຼະ ອອນຊອນທຳມະຊາດ. ບົວກໍຊິເກັບພາບບັນຍາກາດໄວ້ຊ່ຳນີ້ແຫຼະເດີຈ້າພີ່ນ້ອງຈ້າ. ຂອບບຸນຂອບຄຸນທີ່ມາເບິ່ງມາຊົມມາຕິດຕາມປ້າບົວເດີຈ້າເດີ, ມາໃຫ້ກຳລັງໃຈຄອບຄົວປ້າບົວ. ຂອບຄຸນຫຼາຍໆ, ຂໍໃຫ້ທຸກຄົນທຸກທ່ານມີຄວາມສຸກກັນທຸກຄົນເດີຈ້າ. ໄປແລ້ວ, ສະບາຍດີພີ່ນ້ອງ. ສະບາຍດີ, ໄປຕາມເຂົ້າກ່ອນເດີພີ່ນ້ອງ.